རྒྱང་མཐོང་ཁང་ང་བརྒྱུད་དེ་སྒྲིག་རིམ་གཟིགས་མཁན་ལྷན་རྒྱས་ལ་ཇུ་ལེ། ལྷན་རྒྱས་ཏེ་ནེ་དེ་རིང་ང་ཞའི་འི་སྒྲིག་རིམ་པའི་ནང་ང་ཏེ་ནེ་སྐུ་མགྲོན་པ་ཅིག་ཏེ་ནེ་སྐུ་ཞབས་རྡོ་རྗེ་བསྟན་འཛིན་ལེ་ང་ཏང་སྐྱོད་ཞུས་ཏེ་ཡོད་ལེ། ཏེ་ནེ་སྐུ་ཞབས་རྡོ་རྗེ་བསྟན་འཛིན་ལེ་ང་ཏང་All Changthang Pashmina Grower Cooperative Marketing Society ཞུས་ཏེ་ང་ཏང་བྱང་ཐང་ཏེ་ནེ་ལེ་ན་ཐོན་སྐྱེད་དང་འབྲེལ་བའི་ཏེ་ནེ་ང་ཏང་མཉམ་རོགས་ཚོགས་པ་ཞིག་བཞུགས་ཏེ་ཡོད་དེ་ནོག། ཏེ་ནེ་ཏེ་ཁོང་འི་མཉམ་རོགས་ཚོགས་པའི་ཁྲི་པ་བཞུགས་ཏེ་ནོག། ཏེ་ནེ་དེ་རིང་ང་ཞའི་འི་སྒྲིག་རིམ་པོ་བརྒྱུད་དེ་ཏེ་ནེ་འི་མཉམ་རོགས་ཚོགས་པ་བརྒྱུད་དེ་ང་ཏང་ལེ་ན་ཐོན་སྐྱེད་མཛད་མཁན་ཀུན་ལ་ཀ་ཟུག་ཞབས་ཏོག་ཅིག་ཞུ་ཡོད་ངེ་ཞའི་ཀ་ཟུག་ལས་འགུལ་ཅིག་ཧྲུལ་ལད་འི་ཀུན་ནི་སྐོར་ལ་ང་ཏང་དྲི་བ་དྲིས་ལན་བརྒྱུད་དེ་མི་མང་ཀུན་ལ་མངོན་བཅུག་པ་མཛད་ཅེས་ནོག། ཏེ་ནེ་ཚང་མའི་སང་སྔོན་ལ་ངས་རྡོ་རྗེ་བསྟན་འཛིན་ལེ་ང་ཞའི་འི་རྒྱང་མཐོང་ཁང་ང་སྐྱོད་ཅེས་པ་ང་ཞའི་དགའ་བསུ་ཞུ་ཡིན། ཀ་ས་ཅིག་ ཀ་ས་རིག་འཛིན་ལེ། ཚང་མ་སང་སྔོན་ལ་ད་ལེ་རྒྱང་མཐོང་ཁང་ཡིན། ཏེ་ནེ་ང་ཞའི་བྱང་ཐང་ཡོངས་སི་མཉམ་རོགས་ཚོགས་པ་ཏེ་ནེ་འི་འཆར་གཞི་གུན་ནི་སྐོར་ང་ཡ་ཅི་ཅི་ལ་ཡོད་ཏེ་སྐོར་ལ་ཉེ་ཞའི་སྐབས་སལ་ཅེས་པ་ཏེ་ནེ་ངས་ཐུགས་རྗེ་ཆེ་ཞུ་ཇུ་ལེ། ཀ་ས་ཐུགས་རྗེ་ཆེ་ལེ། ཏེ་ནེ་སྐུ་ཞབས་རྡོ་རྗེ་བསྟན་འཛིན་ལེ་ཉེ་རང་དྲི་བ་དང་པོ་ཡུ་མ་ལ་མཛད་ན་ང་ཏང་ཉེ་ཞའི་འི་མཉམ་རོགས་ཚོགས་པ་བརྒྱུད་དེ་ཉེ་ཞའི་ཀ་ཟུག་ཕྱག་ལས་ཤིག་མཛད་ད་ཏེ་ནེ་འི་ཡུ་ང་ཏང་ནམ་ཞིག་ཉེ་ཞའི་ཚུགས་ཀ་མཛད་ཀྱག། ཡང་འི་དམིགས་གཞི་བོ་ཅི་ཁུར་ཏེ་ཉེ་ཞའི་འི་ཚུགས་ཀ་མཛད་པིན་ཏེ་བོའི་སྐོར་ལ་ཙ་པིག་ཞིག་མི་མང་ཀུན་ལ་མངོན་བཅུག་པ་མཛད་ན་ཀ་ས་ལེ། ཀ་ས་རིག་འཛིན་ལེ། ང་ཞའི་ཏེ་ནེ་མཉམ་རོགས་ཚོགས་པའོ་ཨིན་ན་ཟོ་བྱང་ཐང་ཡོངས་སེ་ཏེ་ལེ་ན་མ་སྐལ་ལ་ནང་རིན་མེད་ཅིག་ཆ་ཀྱག་ལེ། ཏེ་བོའི་ཕི་ཡ་འི་མཉམ་རོགས་ཚོགས་པའོ་1995འི་ནང་བཙུགས་པ་མཛད་ཀྱག་ལེ། ཨིན་ནའང་ཏེ་ནེ་འི་མཉམ་རོགས་ཚོགས་པའོ་ཏེ་ནེ་ལ་སི་རི་ན་ཡོང་ཅེས་སི་ནང་ཏེ་ནེ་དུས་བན་ཅིག་ལུས་ཀྱག། ཏེ་ནེ་2004འི་ནང་ཏེ་ནེ་ང་ཞ་མཉམ་རོགས་ཚོགས་པའོ་ཏེ་ནེ་མ་ཚིར་ཀ་ཞིག་ན་བཅུག་སྟེ་ཏེ་ནེ་བོ་ཌི་ཡུ་ཁོ་རང་ཏེ་ནེ་བཙུགས་ཏེ་ང་ཡ་ལས་ཅོ་ཅེས་སི་ཏེ་ནེ་སྐབས་ཅིག་ཐོབ་སྟེ་ནོག་ལེ། ཀ་ལེ། ད་ཨིན་ན་ཉེ་ཞའི་བྱང་ཐང་ལྗོངས་པ་ང་ཏང་ཙམ་ཞིག་མི་མང་ཀུན་ཁེ་ཏེ་ན་ང་ཏང་འི་ལེ་ན་ཐོན་སྐྱེད་མཛད་མཁན་ནི་ཀ་མཛད་ཅེས་སི་ཕྱག་ལས་ཀུན་ནི་ཀ་ང་ཏང་རག་ལས་སེ་ནོག། ཀ་ཟུག་ཞིག་ཡིན་ཏེ་ང་ཏང་དཔེར་ན་ང་ཏང་ཤམ་ཡུལ་ལྗོངས་ཀུན་ང་ཏང་ཆུ་ལི་ཐོན་སྐྱེད་མཛད་ཅེས་ཞིང་པ་མཛད་ཅེས་ཚ་སོན་མ་བ་ཅེས་སི་ཡོད་དེ་ནོག། ཨིན་ན་བྱང་ཐང་ལྗོངས་པ་ང་ཏང་འི་ལེ་ན་ཐོན་སྐྱེད་དེ་ཀ་ཀ་ཟུག་གི་ཞིག་རག་ལས་ཏེ་ནོག་ཉེ་ཞ་ཏེ་བོ་མོལ་ལ་མཛད་ན་མི་མང་སི་མི་ཚེ་ཕུད་སྟངས་པོ་ལེ་ཀ་ས་ལེ། འི་ད་བྱང་ཐང་འི་དག་ས་ལེ་ན་ཞུ་ན་ཉམ་པོ་ལེ་ན་ཟུག་ཀགས་པོ་ཞིག་ཅ་ལག་ཤེས་མ་ནེ་ཀགས་པོ་ཞིག་ནེ་ཉམ་པོ་མ་ནེ་ལེ་ན་མ་ལྡན་ན་ནོག་ཡ་ལེ། དག་ས་ང་ཞའི་མཉམ་རོགས་ཚོགས་པའི་ནང་ང་ཏེ་ནེ་པེ་རེ་མེ་རི་ཀོ་པ་རེ་ཊིབ་སོ་སའི་ཊི་22ཡོད་ཀྱག་ལེ། ཏེ་མེམ་བར་ཚང་མ་འཛོམས་ཏེ་ཏེ་ནེ་འི་སོ་སའི་ཊི་བཙུགས་པ་མཛད་དེ་ནོག་ལེ། གཅིག་གཉིས་པ་ཁེ་ཏེ་ནང་དེ་རིང་རྒྱ་གར་གང་པོའི་ནང་ཞུ་བ་ན་དེ་རིང་ང་ཏང་རྒྱ་གར་ནང་ལེ་ན་བྱང་ཐང་ཅིག་ཅིག་ནེ་མ་ནེ་ཡང་ཀ་ནེ་ཐོན་སྐྱེད་ཆ་མ་ནོག་ལེ། དེ་རིང་ཏེ་བོ་དག་ས་རྒྱ་གར་གང་པོའི་ནང་ང་ཏེ་ན་ང་ཏང་འཇམ་པོའི་ཐོག་ནེ་ཟེར་ན་ལེ་ན་ཨང་དང་པོ་ང་ཏང་བྱང་ཐང་ནེ་ཐོན་ནེ་ཡོད་དེ་ནོག་ལེ། སྐྱོད་པ་འི་བོའི་ནང་ང་ཏན་ཏན་ལ་རིན་རྒྱལ་ལ་ཞིག་ན་འོས་པ་ཞིག་མ་ཐོབ་ན་སྐལ་ལ་ཅན་སོང་མཁན་བེ་ཇས་ཏེ་ཏེ་ནེ་བད་ཀེ་ཅོ་མཁན་མོ་མ་དཀོན་མོ་རིག་ལོ་བ་ལོ་ཉུང་ཙེ་ཆེན་འདུག་ཡ་ལེ། ཏེ་ཕི་ཡ་དག་ས་ང་ཞ་མཉམ་རོགས་ཚོགས་པའི་2004ནེ་ང་ཞ་བརྩོན་འགྲུས་ཅོས་ཏེ་ཏེ་ནེ་དང་པོ་རང་ཏེ་ལོ་བ་ང་ཞའི་ལེ་ནའི་རིན་པོ་ཏེ་ནེ་ཀི་ལོ་རེ་རེ་1200རེ་ང་ཞའི་ཕུལ་པིན་ལེ། ཏེ་དག་ས་ཨིན་ན་2021ཚག་པ་ཞུ་བ་ན་20ཚག་པ་ང་ཞའི་འི་ལེ་ནའི་རིན་ཚད་པོ་ཏེ་ནེ་3700་3000་ནང་ཏེ་ནེ་350ཚག་པ་ང་ཞའི་ཏེ་ནེ་ཀི་ལོའི་ཀ་ལེ། ཏེ་ནེ་ཀི་ལོའི་ཀ། ཏེ་ནེ་འི་ཚད་རིན་གུན་མ་སང་མ་ཐོབ་བཅུག་ཅེས་ང་ཞའི་བརྩོན་འགྲུས་ཅོ་ནི་ཡོད་ཡ་ལེ། ཀ་ས་ལེ་མ་ལེ་མ་རག་ལེ། ཏེ་ནང་ཏེ་ནེ་ད་ཉེ་ཞའི་འི་མཉམ་རོགས་ཚོགས་པའི་སྐོར་ལ་ཙམ་ཞིག་མོལ་ལ་མཛད་ན་ཉེ་རང་འི་མཉམ་རོགས་ཚོགས་པའི་ཁྲི་པ་བཞུགས་ཏེ་ནོག་ལ་ལེ། འི་ན་ཉམ་པོ་ཉེ་ཞ་མི་ཙམ་ཞིག་ཉེ་རང་ཕྱག་ལས་མཛད་མཁན་ཉེ་ཞ་ཉམ་པོ་བསྟུན་ཏེ་ཕྱག་ལས་མཛད་མཁན་ཡོད། ཏེ་ནེ་ཉེ་ཞའི་འི་ཕྱག་ལས་པོ་ཀ་ཟུག་ཞིག་ཡ་ཉེ་ཞའི་ཚོགས་པ་ཧྲུལ་མཛད་དེ་ཀ་ས་ལེ། འི་མཉམ་རོགས་ཚོགས་པའི་ནང་དང་པོ་ད་རེས་ཞུ་ཙོགས་ལ་ལེ། པེ་རེ་མེ་རི་ཀོ་པ་རེ་ཊིབ་སོ་སའི་ཊི་22ཡོད་ཀྱག་ལེ། ཏེ་བོའི་ནང་ང་ཀ་བོ་ཀ་རུ་ཀ་ཀ་ཡུལ་ལི་ནང་ང་ར་ལུག་བ་ད་ལེ་ན་ཐོན་སྐྱེད་ཅོ་ཏེ་མ་གཏོགས་མ་ནེ་ཡང་སོ་སའི་ཊི་ཚང་མ་མ་ནེ་མེད་པ་ནོག་ཡ་ལེ། ཀ་ས་ཀ་ས། སྐྱོད་པ་ན་ཉམ་པོ་ཏེ་ནེ་ཏེ་མེམ་བར་22པོ་ཏེ་ནེ་ཨིན་ན་ཇེ་ནེ་རལ་བོ་ཌི་ཁོ་རང་ཨིན་ནོག་ཡ་ལེ། ཏེ་ན་ཀོ་པ་རེ་ཊིབ་སོ་སའི་ཊི་པེ་རེ་སི་ཌེནཊ་ནང་སེཀ་རེ་ཊ་རི་ཉིས་ཀ་ཡོང་ནོག། ཏེ་སྟིང་ནེ་ཏེ་ནེ་ངའི་བོར་ཌི་ཨོཕ་ཌའི་རེག་ཊར་བོ་བཙུགས་པ་ནོག་ལེ། ཏེ་ནང་ང་ཏེ་ནེ་ཨི་ལེག་ཤན་ཆ་ནོག། ཏེ་ནེ་ཨི་ལེག་ཤན་ཇེ་ནེ་རལ་བོ་ཌི་ནང་ང་ཏེ་ནེ་ཨི་ལེག་ཤན་ལོ་གསུམ་པ་ལ་ཆ་ནོག། ཏེ་ན་པེ་རེ་སི་ཌེནཊ་ནང་སེཀ་རེ་ཊ་རི་ཉིས་ཀ་ཨི་ལེག་ཊ་ཆ་ནོག་ཡ་ལེ། ཏེ་སྟིང་ནེ་ང་ཏང་ཌི་སི་ཞན་མེ་ཀར་བོ་ཏེ་ནེ་བོར་ཌི་ཨོཕ་ཌའི་རེག་ཊར་ཡོང་ནོག། ཏེ་བོའི་ནང་ཨེགས་ཨོ་ཕི་ཤར་ཏེ་ནེ་ངའི་ཀོན་སི་ལར་ལྔ་ཀ་ཀྱག་ལེ། བྱང་ཐང་སེ་ཁོང་ལྔ། ཏེ་ནེ་བྱང་ཐང་གཉིས་ཨིན་ནོག། ཉོ་མ་སའིཌ་ནང་དུར་བུག་སའིཌ། ཉོ་མ་སའིཌ་ནེ་ཏེ་ནེ་བོར་ཌི་ཨོཕ་ཌའི་རེག་ཊར་མེམ་བར་གཉིས་ཡོད་ཀྱག། ཡོང་ལོ་བྱང་ཐང་ནང་ནེ་བོར་ཌི་ཨོཕ་ཌའི་རེག་ཊར་ནེ་མེམ་བར་གཅིག་གཅིག་ཡོད་ཀྱག་ལེ། ཏེ་ཚང་ཀའི་ཏེ་ནེ་ཅི་ཞིག་ང་ཏང་ཐག་བཅད་བཏང་ཅེས་ཡོད་ན་ཆེན་མོ་ཁ་བོ་ང་ཏང་རིན་ནི་ཐོག་ནེ་འགྲོ་ཚོང་ས་བཙལ་ཅེས་སི་ཐོག་ཏེ་བོ་ན་ཌི་སི་ཞན་ནེན་མཁན་བོ་བོར་ཌི་ཨོཕ་ཌའི་རེག་ཊར་བོའི་ང་ཏང་ཐག་བཅད་ད་ནོག་ཡ་ལེ། ཀ་ས་ལེ། ཀ་ས་ལེ། ཏེ་ནེ་ ད་དག་ས་ང་ཏང་ལ་དྭགས་སི་ནང་གཟིགས་ད་ག་ཏོ་ང་ཏང་ལེ་ན་ཐོན་སྐྱེད་མཛད་ཅེས་ནང་ཏེ་ནེ་བྱང་ཐང་གཞུང་ལྗོངས་སི་ནང་ཡུལ་གུན་ནི་ནང་ཏེ་ནང་ཏེ་ནེ་ལེ་ན་བརྒྱུད་དེ་ང་ཏང་ཡང་ཚོང་མཛད་ཅེས་ཏེ་ནེ་ཡོང་སྒོ་སྐྱེད་སྤེལ་མཛད་ཅེས་ཏེ་ནེ་ཏེ་ཐོག་ང་ཏང་ཀ་ཟུག་ཞིག་གཟིགས་འདུག་མི་མང་གུན་ནི་ནང་ཨི་ཐོག་ཕྱག་ལས་མཛད་ཅེས་སྐྱ་ཏེ་གཞོན་ནུ་གུན་ནི་ནང་ལེ་ཏེ་ཨི་གུན་ནི་ཀ་ལག་ལེན་མཛད་དེ་ང་ཏང་ཡོང་སྒོ་སྐྱེད་སྤེལ་ལེ་ཚེ་འཕེལ་ལས་ན་ཚེ་འཕེལ་ཏེ་ལས་ན་ང་ཏང་ཕིང་ཅེས་སི་ཐོག་ཕྱག་ལས་མཛད་ཅེས་པ་ལེ། ད་དང་པོ་ད་ཏེ་བོ་ནོག་གི་རིག་འཛིན་ལེ་ང་ཡེ་ཁྱེད་དེ་རང་ནམ་ཚག་པ་བྱང་ཐང་ན་ར་ལུག་པོ་ཁོ་ན་སྐྱོབ་ཏེ་ཁྱོན་བོར་མི་ཉན། ཏེ་ཚག་པ་ཡུ་མ་རྒྱན་ལ་ཆ་ཅེས་ནོག་ཟེར་ཁན་དཀགས་པོ་ནོག་ཡ་ལེ། ཏེ་ཕི་དག་ས་UT ཨེཌ་མི་ནི་སི་ཊྲེ་ཤན་ནི་རོགས་མ་རྒྱལ་ལ་སལ་ལིན་ཡོད་དོ། ཧིལ་ཀའུན་སིལ་ལི་རོགས་སལ་ལིན་ཡོད་དོ། ཏེ་མན་པ་སྒེར་རི་ཚོགས་པ་ཏེ་ནེ་NCF ཟེར་ཡོད་དེ་ཁོང་ཚང་མས་ང་ཡ་རོགས་རྒྱལ་ལ་མཛད་དེ་ཡོད་དེ། ཏེ་བོའི་བཞག་སྟེ་དག་ས་ཏན་ཏན་ལ་ཏེ་ཚོགས་པ་ཁོ་རང་གོ་ཏན་ཅིག་ཙོགས་ཤིག་སོང་སྟེ་ནོག་ཡ་ལེ། ད་སྐྱོད་པ་ཚང་མའི་སང་ཁག་ཅན་ཏེ་བོ་ཀྱག་ནམ་ཚག་པ་ར་ལུག་བད་ཁན་གུན་ལ་ཁོང་ན་རྒྱལ་ལ་ཏེ་ནེ་ང་ཏང་གྲ་སྒྲིག་མི་ཆོག་ཁོང་སྐྱོབ་མི་ཉན་ཏེ་ཏེ་ཚག་པ་དཀགས་པོ་ཟེར་ནོག་ཡ་ལེ། ད་ང་ཏང་ཡོང་སྒོའི་ཐོག་ཟེར་ན་གཞོན་ནུ་ལ་ཡོང་སྒོ་མ་རྒྱལ་ལ་ཡོང་ཅེས་ཟེར་ནོག་ཡ་ལེ། ཅི་ཞུ་ཡོད་ན་དག་ས་ལེ་ང་ཏང་ལེ་ནང་མ་ཧྲན་ཏེ་ལག་ས་ན་མ་ཧྲན་ཏེ་ལེ་ནེ་ཀ་ཕྱག་ལས་མཛད་ཁན་གཞོན་ནུ་མ་མང་པོ་ཞིག་འདུག་ཨེན་ཊར་པི་རི་ནར་ཤིབ་མ་མང་པོ་འདུག་ཁོ་ནི་ཕྱག་ལས་མཛད་འདུག་གལ་ཏེ་ནམ་ཚག་པ་ང་ཏང་བི་ཌ་སྐར་བད་ཁན་བོ་སྐྱོབ་སྟེ་བོར་རད་ན་ངའི་བསམ་ན་གཞོན་ནུ་ན་ཡོང་སྒོ་སྤེལ་ཅེས་སི་སྐབས་མ་རྒྱལ་ལ་འདུག་ཡ་ལེ། ཏེ་ནེ་ང་ཏང་གཅིག་གཉིས་པ་ང་ཡི་བརྩོན་འགྲུས་ཏེ་འོ་ན་ང་ཡི་སོ་སའི་ཊི་དམིགས་གཞི་བོ་ལེ། ང་ཏང་ལག་སི་ལེ་ནའོ་ཏེ་ནེ་རྫུས་མ་མི་ཅོ་ཅེས་ཡ་ལེ། ངོ་མ་ལེ་ན་ཅོས་ཏེ་ང་ཏང་ཏེ་ནེ་འཇིག་རྟེན་ན་ཁྱབ་བཅུག་ཅེས་ཏན་ཏན་ལ་ལག་སི་ལེ་ནའོ་ཨི་ཅ་ལག་པོ་ང་ཏང་ཏེ་ནེ་བློ་ཁེལ་ཅོས་ཏེ་ཉོ་ཉན་ཅེས་ཡ་ལེ། ཏེ་ཕི་ཡ་གཞོན་ནུ་སུ་ཞིག་ཕྱག་ལས་མཛད་ཁན་ཚང་མ་ང་ཡི་ཏེ་ནའོ་ཞུ་བ་ཕུལ་ལད་ང་ཞ་ར་ནང་ནེ་ཏེ་ནེ་མ་ནེ་འདྲེས་མ་ཞུ་བ་ཙམ་ཞིག་ཡོད་ཁན་བོ་ལེ་ན་སྤུས་དག་ཞིག་ང་ཏེ་ང་ཏང་ལེ་ན་ཅོ་ཅེས་སི་ང་ཏང་ལེ་ནེ་ཅ་ལག་ཅོ་ཅེས་སི་ང་ཞའི་རེ་བ་ཅོ་དེ་ལེ། ཀ་ས་ལེ། དག་ས་ངེ་རང་གཞུང་གི་ཕྱོགས་ནེ་རོགས་མ་ས་ལེ། ཡུ་ཙ་པིག་ཞིག་ཙ་པིག་མང་རིང་མོ་ལ་མཛད་ན། གཞུང་གི་ཕྱོགས་ནེ་ཀ་ཟུག་ཉེ་ཞའི་མཉམ་རོགས་ཚོགས་པ་རོགས་རེ་ས་ལ་མཛད་ད་ནོག་ཧ་ལེ། ཏེ་ནེ་ཏེ་བོ་མན་པ་ཉེ་ཞ་རང་ཕྱོགས་ནེ་ཏེ་ནེ་ལེ་ན་བད་ཁན་གུན་ལ་ང་ཏང་བྱང་ཐང་ལྗོངས་སི་ཏེ་གུན་ལ་ཀ་ཟུག་ཉེ་ཞའི་སྦྱོང་བརྡར་ཟེར་ར་ཙོགས་ཡ་ཤེས་རྒྱ་སྤེལ་ཅེས་སི་ཐོག་ཨ་ཝེར་ནེས་ཀེམ་ཟེར་ར་ཙོགས་ང་ཏང་ཏེ་ཟུག་གུན་ཉེ་ཞའི་ས་ལ་མཛད་ད་ད་ལེ། ཀ་ཟུག་ཞིག་ཏེ་ད་ང་ཞའི་རིག་འཛིན་ལེ་ཏེ་བོ་ནོག་གཞུང་ཕྱོགས་ནེ་ང་ཡ་མང་ཁེ་དངུལ་རོགས་དགོས་ཏེ་ནོག་ཡ་ལེ། རི་ཝལ་ཝིང་ཕན་ཌ་ཀའོ་ཉོ་ཅེས་ཟེར་ན་ཡ་ལེ། དག་ས་ང་ཏང་ཤིབ་ཧས་བེན་ཌྲི་ཌི་པཱར་མེན་ཊ་ནི་ལས་ཁུངས་ཀྱི་ཕྱོགས་ནེ་ང་ཏང་ཏེ་ནེ་ཁོང་ཚད་ཅིག་བཏང་སྟེ་ནོག་གི་ང་ཏང་བྱང་ཐང་ནེ་ལེ་ན་ཚང་མ་ལག་ཟེར་ན་ང་ཊན་45ཞིག་ཏེ་ནེ་ཐོན་སྐྱེད་ཆ་ཅེས་འདུག་ཟེར་ཁན་བོ་ཡ་ལེ། ད་ཏེ་ཐོན་སྐྱེད་ཆ་ན་དག་ས་ཚག་པ་ཊན་45མེད་30མེད་ང་ཏང་ཏན་ཏན་ཅིག་མ་ཆ་ནོག་ཡ་ལེ། ད་དག་ས་ང་ཏང་ལག་ལ་UT གྱུར་ཏེ་སྟིང་ནེ་UT ཨེཌ་མི་ནི་སི་ཊྲེ་ཤན་ནེ་རོགས་སལ་ཏེ་ནོག་ང་ཡ་ཏེ་ནེ་དངུལ་རོགས་བྱེ་བ་གསུམ་སལ་ཏེ་ནོག་ཡ། ཏེ་ན་ཙོགས་ང་ཡ་NGONCF ཟེར་ཡོད་ལེ། ཁོང་ངི་དངུལ་རོགས་ང་ཏང་རི་ཝལ་ཝིང་ཕན་ཌ་ཏེ་ནེ་ཀ་རོར་1ནང་བྱེ་བ་1ནང་འབུམ་40ཞིག་སལ་ཏེ་ནོག་ཡ་ལེ། ཡ་ཏེ་ན་ཙོགས་ལ་ང་ཏང་མི་ནིས་ཊྲི་ཨོཕ་ཊེགས་ཊའིལ་ཕྱོགས་ནེ་བྱེ་བ་2སལ་ཏེ་ནོག་ལེ། ཡང་ཡོང་ཅེས་ཟེར་ནེ་དུས་ཟེར་ནང་མི་ནིས་ཊྲི་ཨོཕ་ཊེགས་ཊའིལ་ཕྱོགས་ནེ་ང་ཡ་དངུལ་རོགས་བྱེ་བ་2སལ་ཅེས་སི་ང་ཏང་རེ་བ་ཨིན་ནོག་ཡ་ལེ། མགྱོགས་པ་ང་ཞ་ཐོབ་པའི་ན་ས་མ་རག་ལེ། ཏེ་མན་པ་ཏེ་ནེ་J&K བེང་ནེ་ང་ཞའི་ཏེ་ནེ་ལོན་ནང་འབུམ་3ཟུག་ཅིག་ཅོས་ཏེ་སྐྱོད་པ། གལ་ཏེ་བྱང་ཐང་ཏན་ཏན་ལ་ང་ཞའི་ད་ལོ་བརྩོན་འགྲུས་སེ་འོན་གྱི་མི་མང་ཚང་མ་ཞུ་བ་ཕུལ་ཏེ་ང་ཞའི་ཁོང་ལ་སྔན་ཏོན་ང་ན་ང་ཞའི་བཏང་སོད་ཨེཌ་ཝན་སི་ཡ་ལེ། ཏེ་ཡུལ་ཁ་ཅིག་མ་ནེ་ན་ནོག་བ་ཀི་ཚང་མ་ལེ། ད་སྔུན་མ་ཙོགས་ཨིན་ན་ལེ་བར་མི་ནོག་མི་ཌལ་མེན་གུན་ནེ་ང་ཡེ་ཀ་ཏེ་ནེ་མ་ཧྲན་ཏེ་ཏེ་ནེ་སྙད་གལ་རིག་བཏང་སོང་ནོག་ཁོང་ན་ལེ་ན་ཉོ་ཅེས་སི་ཁྱུད་མེད་ཀྱག་ཟེར་ཁན་ཅིག་ག་ལེ། ད་དག་ས་མཉམ་རོགས་ཚོགས་པ་ང་ཡ་འབུམ་བརྒྱད་དགུ་བཅུ་ཟེར་ཙོགས་བྱེ་བ་འབུམ་10ཟེར་ཙོགས་ཅིག་ང་ཞ་ཏེ་ནེ་པེ་ནེ་ཡོད་ཡ་ལེ། ཏེ་བོ་སོང་པ་ཉོ་མི་ཉན་ཅེས་མེད། ཏེ་ནེ་ད་ལོ་2022ཟེར་ན་ང་ཞའི་རེ་བ་ཅོ་ཀི་བྱང་ཐང་པ་ཚང་མ་ཞུ་བ་ཕུལ་ལ་ད་ལན་སྐེ་རགས་ཆག་བསྡམས་ཏེ་ཙམ་ཅིག་ང་ཏང་ཐོན་སྐྱེད་ཅོ་ཁན་ནི་ལེ་ན་མཉམ་རོགས་ཚོགས་པ་སལ་ཏེ་ལག་སེ་ན་ང་ཏེ་ཨི་ཟོ་ཅིག་གི་ལེ་ན་ཐོན་སྐྱེད་ཆ་རུག་ལག་སེ་ཨི་ཟོ་ཅིག་ཡོང་གོ་འདུག་ཨི་བི་ཀ་ནེ་མ་སང་མ་ཁོང་གུན་ལ་ཅི་རོགས་རམ་སལ་གོ་ཤེས་ཚུ་སལ་ཉན་ཅེས་སི་ཕི་ཡ་ང་ཞའི་དེ་UT ཨེཌ་མི་ནི་སི་ཊྲེ་ཤན་ཨིན་འགྲོ་རང་སྐྱོང་ཚོགས་པ་ཨིན་འགྲོ་ཚང་མ་ལ་ང་ཞའི་ཞུ་བ་ཕུལ་རེ་ལེ། ད་ང་ཞའི་ད་ལོ་དམིགས་ཡུལ་ནང་བརྩོན་འགྲུས་སེ་འོན་གྱི་ཙམ་ཅིག་ལེ་ན་ཐོབ་ཁན་བོ་ཚང་མ་ད་ལོ་ང་ཞའི་མཉམ་རོགས་ཚོགས་པས་དེ་ཉོ་ཅེས་ཨིན་ནེ། ཏེ་བོ་ང་ཡི་ཏེ་ནེ་ལེ་ན་བ་རྒྱལ་ཅོ་ཁན་བོ་ཏེ་བོ་ཞུ་བ་ཉེ་ཞ་ཚང་མ་ཐེ་ཚོམ་མ་ཟ། ང་ཞའི་ཐག་བཅད་དེ་ད་ལོ་ང་ཞའི་ཏེ་ནེ་ཉེ་ཞ་ཕྱག་དངུལ་ཡང་གྲ་སྒྲིག་ཡོད། སྔན་ཏོན་གོས་ན་སྔན་ཏོན་ཕུལ་ལད་ང་ཞའི་ད་ལོ་ཐག་བཅད་དེ་པུ་ར་ཉོས་ཏེ་ལག་རང་སྐྱོང་ཚོགས་པ་ནེ་UT ཨེཌ་མི་ནི་སི་ཊྲེ་ཤན་ལ་ལག་སི་ཐོན་སྐྱེད་དེ་ལེ་ན་བོ་ངོ་མ་ཙམ་ཞིག་འདུག་ཟེར་ཁན་བོ་སྟན་ཅེས་སི་ང་ཞའི་ད་ལོ་དམིགས་གཞི་ཨིན་ལེ། ཀ་ས་ཐུགས་རྗེ་ཆེ་ལེ། ཏེ་ནེ་ཡང་དྲི་བ་ཅིག་ལེ། ཏེ་ནེ་ཉེ་ཞ་འི་ཚོགས་པ་བོ་ཉེ་ཞ་མཉམ་རོགས་ཚོགས་པ་བོ་ཁྱེར་ཏེ་ན་ང་ཏང་སྤྱི་ལོ་1995འི་ནང་ང་ཏང་ཚུགས་ཀ་མཛད་པིན་མོལ། ད་དང་དག་ས་ཚུགས་པ་གཟིགས་ན་ང་ཏང་ལོ་26ཅིག་སྐྱོད་ད་རག་ལ་ལེ། ད་འི་རིང་ལ་ཉེ་རང་ཀ་ཟུག་ཞིག་གཟིགས་འདུག་ད་ཉེ་ཞའི་ཚོགས་པའི་ཐུ་ང་ཏང་ཨིན་ན་ཚོགས་པ་བརྒྱུད་དེ་ང་ཏང་གཟིགས་ན་ལེ། འི་དག་ས་ཚུགས་པ་བྱང་ཐང་ན་ང་ཏང་ལེ་ན་བད་ཁན་ནི་གྲངས་པོ་ཁྱེར་ཏེ་ན་མང་ང་རིག་སྐྱོད་དེ་ན་ཡ་ཙ་པིག་འདྲི་དེ་ནོག་ཀ་ཟུག་ཞིག་གཟིགས་འདུག་ཉེ་རང་ལེ། ཏེ་བོ་ཙ་པིག་མ་ན་དེ་ནོག་བུད་ཁན་ནི་ལོ་ཁ་ཅིག་གི་ནང་ང་གྲངས་ཀ་ཙ་པིག་འདྲི་ཁན་མཐོང་འདུག་ཡ་ལེ། ན་ནིང་2020འི་ནང་ང་ཙ་པིག་ཞིག་ང་ཏང་ཡང་ ར་ལུག་རྒྱུད་སྤེལ་ནང་ཏེ་ནེ་ལ་དྭགས་རང་སྐྱོང་ཚོགས་པའི་བརྩོན་འགྲུས་མཛད་དེ་ཙ་པིག་ཞིག་ང་ཏང་ཡང་འཕེལ་ཁན་ཙོགས་ཤིག་མཐོང་འདུག་ཡ་ལེ། ད་དེ་ངོ་མ་ནམ་ཚག་པ་ང་ཏང་ཨི་ཅ་ལག་ཀུན་ང་ཏང་ལེ་ན་ཐོན་སྐྱེད་སོང་སྟེ་མ་ན་ཧ་གོ་ཅེས་ཤིག་ཞུ་ཉན་ཅེས་མི་རུག་ཡ་ལེ། སྐྱོད་པ་ད་དག་ས་ང་ཏང་གཞུང་ཕྱོགས་ནེ་ལ་དྭགས་ UT ཨེཌ་མི་ནི་སི་ཊྲེ་ཤན་ཨིན་འགྲོ་རང་སྐྱོང་ཚོགས་པའི་ཕྱོགས་ནེ་ཅི་ས་ན་རྒུ་ཞིག་གྲ་སྒྲིག་མཛད་དེ་ཡོད་དེ་ནོག། ཀའོ་མི་ནི་སི་ཊྲི་ཨོཕ་ཊེགས་ཊའིལ་ང་ཏང་སེན་ཊྲལ་གོ་བར་མེནཊ་ཕྱོགས་ནེ་ཏེ་ནེ་ཁོང་ལ་ཀོ་རལ་ཨིན་འགྲོ་ལས་ཨིན་འགྲོ་ཅི་ཚང་མའི་ནང་མ་ཧྲན་ཏེ་ང་ཏང་གུར་ཨིན་འགྲོ་མ་ནེ་ཅི་དགོས་དུམ་པོ་ཚང་མ་འདྲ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 ་མཛད་དེ་ཡོད་དེ་ནོག་ཡ་ལེ། ད་ལུས་ཀྱི་ངས་ཞུ་ཅེས་པོ་ཏེ་བ་ཚང་མ་བྱང་ཐང་གཞོན་ནུ་ཚང་མ་ཙ་པིག་བིངས་ཏེ་ང་ཏང་ཕྱག་ལས་མཛད་ན་ཤད་ང་ཏང་ཡོང་སྒོ་རྒྱལ་ལ་ནོག་ལ་སེ་མ་སྟེར་ཅིག་ཡོད་ས་མ་རག་ལེ། མན་ན་ལོ་བ་ཉམས་ཆག་ཚ་ཅེས་འདུག། ངས་བསམ་མེད་ན་ལོ་ཁ་ཅིག་ཚག་པ་ང་ཏང་ཏེ་ནེ་ལུས་སིན་མི་ལུས་ཟེར་ཅེས་སང་འཆར་གཞི་ཅེས་འདུག་ཡ་ལེ། དཔེ་བཏང་ན་ད་ལོ་ནོག་ཁ་ཙན་ལེ་དང་དེ་ནེ་ཁ་ཙན་བཏང་སྟེ་མ་ན་ཟུག་སྐྱོ་མོ་ཀྱག་ཡ་ལེ། ཅི་ཟེར་ན་ཡུལ་མ་མང་པོ་ཞིག་ར་ལུག་དང་དེ་རི་ཤི་ཆ་ཆེ་སྐྱིལ་འདུག་ཡ་ལེ། སྐྱོད་པ་ཏེ་བོ་རང་སྐྱོང་ཚོགས་པ་ཞུ་བ་ཕུལ་ལད་ UT ཨེཌ་མི་ནི་སི་ཊྲེ་ཤན་ལ་ཞུ་བ་ཕུལ་ལད་ཀྱི་ཙམ་ཉན་ཁན་ཅིག་ཉིས་ས་ཆ་ག་གྲ་སྒྲིག་མཛད་དེ་སྐྱོབ་དགོས། ཀའོ་རྒྱ་གར་རི་སྟེར་ཡིན་ནོག། ཨི་བོ་ལག་ཅིག་ཅིག་ཞུ་མེད་ལེ། ལེ་ན་བོ་རྒྱ་གར་གང་པའི་ནང་ང་སི་རིབ་བྱང་ཐང་ཅིག་ཅིག་མ་ནེ་མེད་ཀྱག་ག་ལེ། ཏེ་བོ་སྐྱོབ་སྟེ་བོར་ཅེས་སི་ཕི་ཡ་རོགས་དགོས་ཤེས་འདུག། དག་ས་རོགས་ས་ལེ་ནོག། ཏེ་བོ་ཅང་ང་ཞེ་ཏེ་བོ་ཡང་ངོ་རྒོལ་ཅོས་ཏེ་ཁོང་ལ་ཞུ་མེད་ཀྱི་ཉིས་ཞེ་རོགས་མཛད་དེ་ནོག། རོགས་མཛད་དེ་ནོག། ད་རུང་ཏེ་བོའི་ཀ་སྣོན་མ་ཅིག་ཅི་རིགས་མཛད་དགོས་ཤེས་འདུག། ཏེ་སྐྱོབ་དགོས་ཤེས་པོ་ཡོ་ང་ཏང་རྒྱ་གར་རི་སྟེར་ཅིག་ཡིན་ནོག་བསམ་པ་ནོག། ལགས་སོ་ལེ། ཡང་གཞན་ད་ང་ཏང་ཨི་གཞུང་ངི་ང་ཏང་འཆར་གཞི་ཀུན་བརྒྱུད་དེ་ཏེ་བོ་རོགས་མན་པ་གཞུང་ངི་ཕྱོགས་ནེ་རོགས་མན་པ་ཡང་ཕི་ལོག་ནེ་ཡང་ངེ་ཞ་ཀ་ཟུག་རེ་ཡ་རོགས་སི་ང་ཏང་གྲ་སྒྲིག་ཀུན་མཛད་ད་ངེ་ཞེ་ཀ་ཟུག་ཞིག་རོགས་རམ་རེ་ངེ་ཞེ་རོགས་རེ་ཐོབ་འདུག་གི་ལེ་ན་ཡར་རྒྱས་བཏང་ཅེས་སི་དང་ངེ་ཞེ་མཉམ་རོགས་ཚོགས་པ་ལེ་ཀ་ས། ང་ཡ་དག་ས་ NCF ཕྱོགས་ནེ་ཡ་ལེ་ཕི་ལོག་ནེ་ཁོང་རོགས་སལ་ཏེ་ནོག། ང་ཡ་ད་རེ་ཞུ་ཙོགས་ལ་ཏེ་ནེ་རི་ཝལ་ཝིང་ཕན་ཌ་ཟེར་ཅིག་དང་ཡ་ལེ་དངུལ་རོགས་པོ་བྱེ་བ་ 1 ནང་འབུམ་ 40 སལ་ཏེ་ནོག་ཡ་ལེ། ཏེ་བོ་མན་པ་ང་ཏང་ཏེ་ནེ་བྱང་ཐང་ས་ཆ་ཁྱེར་ཅེས་ས་སྐལ་ལ་ཡོད་པིན། ང་ཞ་ལེ་ན་ཁྱོང་ཟ་ནེ་སྐལ་ལ་ཡོད་པིན། ཏེ་བོའི་ཕི་ཡ་ཏེ་ནེ་ག་རི་ཞིག་དགོས་འཛོམས་ཟིག་རེ་ང་ཡ་ཊྲག་ཅིག་ཉོ་ཅེས་སི་ཕི་ཡ་ཁོང་ནེ་རོགས་སལ་ཡ་ལེ། ཁོང་སྤོན་སར་མཛད། ཏེ་ནེ་ད་ལོ་ང་ཡ་བརྩོན་འགྲུས་ཅོས་པིན་ཡུལ་གང་སོང་ང་ཏེ་ནེ་ཆག་ནང་ཅི་དགོས་ཁན་པོ་ཚང་མ་ཏེ་སི་རིབ་ཌི་ཟེལ་བོ་པེ་ནེ་བཏང་སྟེ་སྟིང་ནེ་ང་ཞེ་ཏེ་ནེ་ལེ་ན་ཁོང་ནེ་ཅི་དགོས་མི་ཅ་ལག་པོ་ང་ཞེ་སྐྱལ་ཡིན་ཡོད་ཡ་ལེ། ཏེ་ནེ་ཏེ་བོ་མན་པ་ང་ཞེ་ཏེ་ནེ་སུ་བ་ཅི་སྐལ་ལ་ཞིག་ཡོད་ནང་ཏེ་བོ་ཚང་མ་དག་ས་ང་ཏང་ཟབ་ཐུང་ཅག་ཞིག་དགོས་ས་ཏོ་ལེ་ལེ་ཀོ་པ་རེ་ཊིབ་རེ་རེ་ཀ་ང་ཞེ་ཡུལ་ཡུལ་ལ་ཁྱེར་ཅེས་སི་ང་ཞེ་ཆེ་ཅིན་ནང་མོ་ནེ་འོང་ཏེ་ནེ་ང་ཡ་ར་ག་རི་འབྱོར་པ་ཏེ་བོ་ཚང་མ་ང་ཡུལ་ཡུལ་ལ་ཅི་དགོས་ཁན་པོ་ཚང་མ་ཁོང་ན་ཁམས་ནང་སུན་ཏེ་ཅི་དགོས་ཤེས་ཡོད་ཁན་པོ་ཚང་མ་ང་ཞེ་གྲ་སྒྲིག་ཅོ་ཅེས་སི་ཏེ་ནེ་བརྩོན་འགྲུས་ཡིན་ལེ། ཀ་ས་ལེ། ཀ་ས་ལེ། ཏེ་ནེ་ཡུལ་ནང་ཡང་ཏེ་བ་ཅིག་ལེ་ད་ང་ཏང་ལེ་ན་ཙམ་ཞིག་ང་ཏང་བྱང་ཐང་ཡུལ་ནེ་ཐོན་སྐྱེད་མཛད་ད་ལེ། ང་མི་མང་བཞུགས་སྟེ་ཏེ་གུན་ནི་རྐྱང་ད་ཉེ་ཞ་རང་ཙོང་ཉེ་ཞ་ད་ཙོང་མཛད་དེ་ནོག་ཨི་ལེ་ན་བོ་ཡ་ཏེ་སང་ཕི་ལོག་ག་ང་ཏང་ཙོང་མཛད་ཙོང་ནོག་ལེ་ཟུག་པོ་ལེ། ལེ་ན་བོ་ལེ། དག་ས་ཚག་པ་དག་ས་ཐོན་སྐྱེད་ངེ་ད་རེ་ཞུ་ཙོགས་ཊན་ 45 མི་ཡན་ན་ང་ཞེ་མང་ཚད་པོ་ཊན་ 36 ཚག་པ་ཉོས་ཤེས་ལེ། ཏེ་ནེ་ཉུང་ཚད་པོ་ཊན་ 11 ཚག་པ་ཉོས་ཤེས་ལེ། སྐྱོད་པ་ནེ་ཉམ་པོ་དག་ས་ཚག་པ་ཊན་ 36 པོ་ད་ང་ཞ་བིང་ཁན་ནི་ངོ་རྟགས་ཙོགས་ཤིག་སོང་ཡ་ལེ། ང་ཞེ་ཉོ་ཁན་བོ། སོང་པ་ཏེ་ནང་ནེ་མང་ཆེ་བོ་རྒྱ་ཐོག་ནེ་ 60 ཙོགས་ཅིག་ཕི་ལོག་སོང་ཏེ་ནོག་ཡ་ལེ། ཅི་ཟེར་ན་སྔོན་མ་ཙོགས་ན་ང་ཞ་དངུལ་རོགས་མན་མེད་ཁན་བོའི་དཔལ་འབྱོར་རི་ཐོག་སྐལ་ལ་སོང་ཁན་བོའི་བཞག་སྟེ་ང་ཏང་འདྲ་འདྲ་ཉོ་མ་ནོག་ལེ། ད་རེ་ཞུ་ཙོགས་ད་ལོ་ཐག་ཆད་དེ་ང་ཞེ་ཉོ་ཅེས་ཡིན་ནོག་ལེ། ཏེ་ནེ་ཅིག་ཏེ་ནེ་མི་ཌལ་མེན་ནོ་ང་ཞུ་བ་ཕུལ་ལ་ཉེ་ཞ་དགོས་འཛོམས་ཆ་ན་ཏེ་བར་མི་ཡོང་ན་བྱང་ཐང་འཆར་གཞི་ཞིག་ག་མ་ཟད་དག་ས་ང་ཏང་ལེ་བྱང་ཐང་ཌི་ཝེ་ལོབ་མེནཊ་པྲོ་ཇེཀ་ཟེར་ཅིག་དང་མ་ནེ་ད་ཁོང་ནི་ཕི་ཡ་ཁམས་པ་གུར་ཅི་གྲ་སྒྲིག་མ་མང་པོ་མཛད་དེ་ནོག་ལེ། ང་ཏང་ལགས་སེ་དཔེ་ཞིག་ཞུ་ཅེས་བྱུང་ཅན་ལེ་ས་ཀ་ཡི་ཀ་བཟོས་ཏེ་ཡང་ཕན་ཐོགས་པོ་གཞན་མ་གཞན་མ་བཏང་ཟེར་ཙོགས་ཤིག་ལེ། ཏེ་ན་ང་ཡི་བྱང་ཐང་པ་ཚང་མ་ཞུ་ཕུལ་ལ། ང་ཏང་གོ་མེནཊ་རི་རོགས་པོ་ནན་ཏེ་ UT ཨེཌ་མི་ནི་སི་ཊྲེ་ཤན་ལ་བྱང་ཐང་རྒྱུ་ནོར་དཔལ་འབྱོར་བོ་ཙམ་ཞིག་འདུག་ཟེར་ཁན་བོ་ད་ལན་བསྟན་ཅེས་སི་ཕི་ཡ་ཏེ་ནེ་བྱང་ཐང་ཙམ་ཞིག་ང་ཏང་ར་ལུག་ལ་བརྟེན་ཁན་ཚང་མ་ལ་ང་ཡི་ཞུ་བ་ཕུལ་ལ་ད་ལན་ཐག་བཅད་དེ་ཏེ་ནེ་ཆེ་ཐང་ཅིག་ཡང་ཕི་ལོག་ཆ་མ་ཅོ་སོ་སའི་ཊི་ས་ལ་མཛད་ཉེ་ཞ་ཏེ་ནེ་རིན་ཚད་ཀའོ་འཇིག་རྟེན་ནི་ཀ་མར་ཀེ་ཊི་ན་ཆད་ཏེ་ན་ཚད་ནང་བཞིན་ང་ཞེ་རིན་པོ་ལོའི་ཀ་ང་ཞེ་ཀི་མོ་ 100 200 ཀི་ལོའི་ཀ་སྤར་ར་ནོག་ཡ་ལེ། ད་ལོ་ང་ཞེ་བརྩོན་འགྲུས་ཅོ་ཅེས་ཡིན་མར་ཀེ་ཊི་བཙལ་ཏེ་ཏེ་ནེ་ཁོང་ན་རིན་མ་ནེ་ཕངས་སོ་མ་ཆ་མ་སང་མ་ང་ཞེ་བཏང་ཅེས་སི་ང་ཞེ་བརྩོན་འགྲུས་ཅོ་ཅེས་ཡིན། ཀ་ས་ལེ། ཇུ་ལེ། དེ་རིང་ཡིན་ན་